ତ ହେଲୋ ଗାଇସ୍, ସବୁ ଲୋକ୍ ତମର ଜୁହାର। ତ ଆର୍ ଗୋଟେ ନ୍ୟୁ ବ୍ଲଗ୍ ତାନେ ସବୁ ଲୋକକେ ମୁଇଁ ଡରି ଡରି କରି ଜିକି ଆନଲିନି, ସ୍ୱାଗତମ ଜଣାଇଲିନି। ତ ଭାଇମନ କେନ୍ତା ଅଛାସ୍? ତ ମୁଇଁ ହେଲିନି ନବରଙ୍ଗପୁରିଆ ଦେଶିଆ ହିରୋ, ଆର୍ 2 ଦିନ ପୁରା କାମ କରି କରି ଏଇ ଗଲି ଆଛୁ ମୁଇଁ ପୁରା ଜିରୋ। समझ रहे हो? समझ रहे हो आप? ତ ତମେ ଦେଖି ତ ଓଲିଆ ମାନେ ଅଡ଼ବଲ ବାନ୍ଧଲାଇଛେ। ତ ଆମେ ଏଇବାଟେ ଉଠି ଆଇଲୁ ପଲା କିଆରି ବାଟେ। ତ ଏଇବାଟେ ଦେଖତେ ପାରବାସ୍ ପଲା ମାନେ ଆତେ କାଲି ଚିକଲେଛେ। ଆର୍ ଏଇବାଟେ ଅଧିକା ଆଛେ ତା। ତ ଆଜି ମକେ ଯାହା ଲାଗଲାନି ଆମର ତାନେ ଗୋଟା ସରି ଯାଇସି ପର ଲାଗଲାନି। ସରସି କି ନା ଏଟା ଚଣ୍ଡଲା ସରିସି, ମାଇକି କେତେ ଲଗାଇବା। ହିରୋଇନ କେତେ ଲଗାଇବା ଚାଲେ। ତ ଏବେ ଆମେ ଆସା ପଲା ପଲି ଗୁଛେଇ ଦେବୁ, କୋନ୍ କୁନା କରିଦେବୁ, ଆର୍ ସବୁ କାମ ସରାଇ ଦେବୁ। ଲାଷ୍ଟକେ ଖତ କୁତା ଆନିକରି ମାରି ଦେଇକରି ବୁତି ଲୋକ ନାଇଲେ ଟପାଟପ। ଲଗାଇବେ ନା, ଧାନ ଲଗାଇ ଭାଇ, ଭୟଙ୍କର ସ୍ପିଡ ଲଗାଇ ଭାଇ, ତୁମ ଦେଖବାସ୍। ଦେଖି ପାରୁଥିବ ବାସ୍। ଜାତଡ଼ି ମାରି ସରସି, ସରଲେ କୋନ୍ କୁନା କୋଡ଼ି ଦେଇକରି, ପଲା ପୁଲି ବିଚ୍ ଦେଇକରି, ଖତ କୁତା ମାରି ଦେଇକରି, ମାଇଝି ମାନେ ଲଗାଇବା। ତ ଭାଇମାନେ, ଆମର ମାମା ବି ସେ ମାରଲାନି ଜାତଡ଼ି। ତ ଏବେ କୋନ୍ ମନ କରବାର ଅଛି, କୋନ୍ କରିଦି ସରଲେ, ପଟା ମାରି ସରଲା ବୋଲେ, ଖତ ବିଚି କରି ପଲା ବିଚବାଟା। ତ ଏବେ ଆସ ଆମେ କୋନ୍ କରବୁ। ତ କୋନ୍ କେନ୍ତା ଲାଗି କରବା ଜାନରେ ବାସ୍। ଗୋରୁ ମାନେ, ଗାଈ ଗୋରୁ ମାନେ ଏବାଟେ ଅଲ୍ ଦରବାଟା ଏତ୍କି ଲାଗା ନାଇଁ ଛାଡ଼େ, ଏତ୍କି ଲାଗା ରେସି, ଏତ୍କି ଲାଗା ନାଇଁ ଯାଏ। ଗାଈ ମାନେ କୋନ୍ ରେସି, ଗୋରୁ ଗାଈ ମାନେ ନାଇଁ କରେ, ଗାଈ ଲାଗି ଏଟା କାମ ପଡ଼ି କରି, ଏମିତି ମାର କରି କରି ଖତ କରିଦେବାର। ସେଟା ମାଇଝି ମାନେ ମସ୍ତ ଲଗାଇବା, ତାର ନାଇଁ। ସକାଲେ 7ଟା ବେଲନୁ ବେଲେ ଯାଇଥିଲି, ତ ଏବେ 10ଟା ଅଧେ ହେଲା, ଏବେ ଭୟଙ୍କର ଭୁକ୍ ଲାଗିଗଲା। ତ ଏବାଟ ନୁ ଖତ ଆନବାର ଅଛେ, ମାଇଝିକେ ଡାକି ଆନବାର ଅଛେ। ତ ଏଟ୍ ଲାଗି ମୁଇଁ ଘରେ ଗଲିନି, ଖତ କୁତା ମିଶାମିଶି କରି ଆନବି। ଆର୍ ଯେନ୍ତି କରି ମିଶା ବେଡ଼ା ସରବା ବ୍ୟବସ୍ଥା କରବାର ଅଛେ। ବହୁତ ଦିନ ଗଲା ଏବେ କାମ କରି କରି ହାଲତ ଖରାପ ହେଇଗଲା ଏବେ। ତ ଆସା ଘରେ ଯୋଉ ଖତ କୁତା ମିଶାଇ କରି ଏବେ ଆନବୁ ଆର୍ ବେଡ଼ା ବାଟ କେଟବୁ। ତ ଏନ୍ତି ଆମର ବ୍ଲଗ୍ ତାନେ ଏନ୍ତି ଯୋଡ଼ି କରା। ଫାଷ୍ଟ ଖାଦି ପିଦି, ପରେ ନାନା ବିଧି ଭାଇ, ଭୁକ୍ ଲାଗଲା। ତ ଆମେ ଖାଦି ଆରବି ତା, ପରେ କଥାବାର୍ତ୍ତା। କାମ କରି କରି ହାଲତ ଖରାପ। ତ ଡାଲି, ଆଚାର, ଆରୁ ଧନିଆ ପତର ପୁରା ନାଦିକି ଖାଇବି। ତାରପରେ ଦେଖାଯିବ, ୱେଟିଂରେ ରୁହ। और अगर तुम लोग नए हो तो सब्सक्राइब करो, वो जो लाल वाला बटन है उस पर फूट फेंक के मारो या फिर मोमबत्ती, मुझे नहीं पता, बस क्लिक हो जाना। ତ ହ୍ୟାଲୋ ଗାଇସ୍, ବୁଚୁ ଲୋକ ମାନେ ପଳାଇଲେ ବାଟେ। ଦେଖ ତରା। ବାଞ୍ଜି। ଏ ବାଞ୍ଜି। ର ରେ। ଆମର ଦାନ ଲଗାନି ଆଜି ପୁରା ଚାଲିଛି, ପୁରା ଭୟଙ୍କର ଲୋକ ମାନେ ଆଇଲେ, ତମେ ଦେଖା। ଏ ବାଟେ ଆଜି ଭୟଙ୍କର ଡ୍ୟାନ୍ସ ଗୋଟେ କରବା, ଖତରନାକ ଡ୍ୟାନ୍ସ ଗୋଟେ, ସତ୍ କି ନାଇଁ ବାଞ୍ଜି? ତ ଏବେ ଆଇଲା, ତ ବ୍ଲଗ୍ ତାନେ ଯୋଡ଼ି କରରା, କେନ୍ତା ବଢ଼ିଆ ଲାଗ୍ସି। ପାଲା ରପା, ପାଲା ରପା ରେ, ନାରୀ ମନ କରା ପାଲା ରପା। ପାଲା ରପା, ପାଲା ରପା ରେ, ନାରୀ ମନ କରି ପାଲା ରପା। ଏ ଦେଖା। ତ ଆରି ଗୋଟେ ଲୋକ୍ ନାଇଁ ମିଲତେ ଲାଗି ମୁଇଁ ଆମର ଆମେରିକା ତାନୁ ଗୋଟେ ମଗାଇଛି ଧାନ ଲଗା ଲୋକ୍ ଗୋଟେ। ତ ଏ ଲୋକକେ ଦେଖଲେ ତମେ ବାୟା ଯିବାସ୍, ଆମେରିକା ତାନୁ ଆଇଲା, ଭୟଙ୍କର ସ୍ପିଡ ଲଗାଇସି, ପଟାପଟ ପଟାପଟ ଲଗାଇ କରି ସରାଇ ଦେସି। ତ ଏ ଲୋକକେ ମୁଇଁ ଦେଖାଇବି। ଓକେ, ଆଉ ଟୋକି ଆମେରିକାରୁ ଆସିଛି ଲଗା ପାଇଁ। କାଇଁ ଜାଣେ ଲଗେଇ ଟୋକି? ହଁ, ଆମେରିକା ତାନୁ ଆଇଲା, ଚିନି ଟୋକି? ଭୟଙ୍କର ସ୍ପିଡ ଲଗାଇଲାନି। ତେବେ ଡ୍ୟାନ୍ସ ଟିକେ କର ତ। ତ ଏବେ ପଲାପୁଲି ବିଚ୍ ବିଚ୍ ମୁଇଁ ତ। ଏଇଟା ହେଲାନି ଆମର ଲୋକ୍, ଏଇଟା ହେଲାନି ଆମର ବୋହୂ ମାନଙ୍କର ଲୋକ୍। ତ ପଲାପୁଲି ବିଛବାଟା ସରିଗଲା, ଖତ୍ ମାରବାଟା ସରିଗଲା, ସବୁ କାମ ମୋର କାମ ସରିଗଲା। ଏବେ ଆମର ଭାଉଜ ଧାନ ଲଗାଇଲେନି ଆଡ଼େ କୁଲି ମୁଁ। ଏଇଟା ଆମର ଭାଉଜ ଗୋଟେ ଲଗାଇଲେନି। शाबाश बेटा, बहुत बढ़िया। रुको जरा, सबर करो, बोला धक्का मुक्की नहीं। ଆମର ବେଡ଼ା ଧାନ ଲଗାଇବା ମାଇଝି ମାନଙ୍କର ଗୋଟେ ସାଇରି। କଡ଼ା ପଲାଇଲା ଆଡ଼କି ବିଡ଼କି, ମାଛ ଡଗାଇଲା ଜାଲେ। କି କଡ଼ା ପଲାଇଲା ଆଡ଼କି ବିଡ଼କି, ମାଛ ଡଗାଇଲା ଜାଲେ। ଏନେ ତେନେ ଆର୍ ତମ ନାଇଁ ଦେଖାନି। ବେଗି ବେଗି ପଲାର ବାଲ ତମେ। ହରି ମାରି ଦେଲା ଝିମଟି ଛାଇ, ଛାତରେ ତାର ନାହଡ଼ା। ଏ ଡଙ୍ଗର ତଲିଆ, ଏ ଡଙ୍ଗର ତଲିଆ, ଶିଲା କାଟି ପାଣି ବହି ନିଗାଲା ବେଡ଼ା, ସତେ ବହି ନିଗାଲା ବେଡ଼ା। ପାଣି ମାରି ଦେଲା ଝିମଟି ଛାଇ, ଛାତରେ ତାର ନାହଡ଼ା। ଏ ଡଙ୍ଗର ତଲିଆ ଥିଲା କାଟି ପାଣି ବହି ଗାଲା ବେଡ଼ା, ସତେ ବହି ଗାଲା ବେଡ଼ା। ଡ୍ୟାନ୍ସ କର, ଡ୍ୟାନ୍ସ କର। ହଁ। ପାଲା ରପା, ପାଲା ରପା ରେ, ନାରୀ ମନ କରା ପାଲା ରପା। ରପା, ପାଲା ରପା ରେ, ଧନି ମନ ଧରି ପାଲା ରପା। ଏତେ କାକର ପବନ ଗାଗଡ଼େ ବାଜିଲେ ଗୀତ ମାରି ଗୀତେ ଯୋଡ଼ା, ଗୀତ ମାରି ଗୀତେ ଯୋଡ଼ା। ହଇ ଲୋ ରେ ଲୋ ରେ ରେ, ହଇ ଲୋ ରେ ଲୋ ରେ। ହଇ ଲୋ ରେ ଲୋ ରେ ରେ, ହଇ ଲୋ ରେ ଲୋ ରେ। वाह, क्या सीन है, वाह, क्या सीन है! ତ ହ୍ୟାଲୋ ଭାଇ ମାନେ, ମୁଇଁ ସେ ଧାନ୍ ଲଗେଇବି ଆଜି ଆମର ପେଟ। ତ ମୁଇଁ କେନ୍ତା ଧାନ୍ ଲଗେଇବି ସେ ଦେଖା, ଆମର ରାସ୍ତା ଲୋକ ଭିଡ ଲେନି। ତ ଦେଖା ଭାଇ ମାନେ, ଏମିତି ଧାନ୍ ଲଗେଇବା। ଇଟା ଆମର ରାସ୍ତା ଆଏ। ତାର ଟଙ୍କି ମୁଇଁ ବେଶୀ ଭଲ ପାଇଲିନି। ସବୁ ରେଡି ହେଇଗଲା ମୋର୍ କାଜେ। ଦେଖଲା ଏବେ? ଏବାର ବାକି ଅଛି। ହଁ। ତ ଭାଇ ମାନେ, ଆମର ବେଡ଼ା ରପା ସରିଗଲା। ଏର୍ କଣ ଗଲା? ହଁ, ଏ ଦେ, ଏଡ଼ି କଣ ଅଛି ବେ, ଏବାର ଦେଖତେ ରବା, ସେ ମୁଣ୍ଡା ସରଲେ ସରଲା। ତ ଏତ୍କି ଅଛି। ଷ୍ଟାର୍ଟ କରିଦେଲା ଏବେ ଆମର ଟୋକି। ଏ ଦେ, ଏଇ ବାଟେ ଆମର ଟୋକି ପୁରା ରେଡି ଲଗାছে। ତ ବେଡ଼ା କଣେ ପର ବାତଲା, ଏବାର ପକାଡ଼ା ଚାଲଲାତେ। ସରାସରି ବେଲେ ପକାଡ଼ା କରବାଇ, ପୁଡ଼ି ଗନ୍ ଦେବାଇ, କାକରା ଦେବାଇ, ଯାଇ ଖାଇବାଟା ମାନେ ଦେବାଇ, ତ ଦେଖା। ଧାନ୍ ଭଲ୍ କର ବଲ୍। ହୁଲୁଲ ମାର ଟୋକି ମାନେ। ତ କାଦ କେଲା ଗୁଲ ଚାଲଲାତେ। ସରବା ଦିନ ସବୁ ଗୋଡ଼ ଖେତ ଖେଲବେ ନା ଭାଇ ମାନେ, ତମର ଗାଁ ଖେଲବେ କି ନାଇଁ ହେଲେ? ଆମର ଟୋକି ବାଲା କାଦ କରଲା। ଏ ଟୋକି କେନ୍ତା ଲାଗଲା ଗୋ ଜନ? भाई, मजा आया। और मैं ये जो मजा है, हिंदुस्तान के हर व्यक्ति को देना चाहता हूँ। ନା, ଏବାର ଦେଖ। समझ रहे हो? समझ रहे हो आप? ସବୁ ହେସି ବୋଲଲା। ଏ ରେ, ଗିଲାସ ମନ ଦରା। ଗିଲାସ ମନ ଗୋଟଲା ଦରା। ତ ଆମର୍ ଭିଡିଓ ସରଲା, ଧାନ ଲଗାବାଟା ସରିଗଲା। ଏବେ ମିଠା ଗୋଟେ ଲାଗା, ମିକ୍ସଚର ପାକଡ଼ି ଖାଇଲୁନି, ମିଠା ଗୋଟେ ମାଗଲି ଅଛି। ତ ନେକ୍ସଟ ବର୍ଷ ଆମର ବେଡ଼ରପା ଆସା, ମସ୍ତ ମଜା ଲାଗ୍ସି, ଏନ୍ଜୟ କରବୁ। ଲାଷ୍ଟକେ କାଦୁ ଖେଲବୁ, ଆଗେ ମିଠା ଗୋଟେ ଖାଇବୁ। ତ ଭିଡିଓ କେନ୍ତା ଲାଗଲା? ଆମର ଆରଏନ୍ ମ୍ୟୁଜିକ୍ ତାନେ ଛାଡ଼ଲୁ ଅଛି, କେନ୍ତା ଲାଗଲା ଭିଡିଓ? ଭିଡିଓ ଯଦି ଭଲ୍ ଲାଗିଛି ବୋଲେ ଲାଇକ୍ କରା, କମେଣ୍ଟ କରା, ସେୟାର କରା। ଆର୍ ସେୟାର କରବାଟା ନାଇଁ ପାସରା। ତ ଆହୁରି ନେକ୍ସଟ ବର୍ଷକୁ ଆହୁରି ଏମିତି ବ୍ଲଗ୍ ଭିଡିଓ ଆଇବ। ଧନ୍ୟବାଦ।